ܦܪ̈ܓܢܐ ܡܝܩܪ̈ܐ ܕܡܙܝܙܚ ܢܝܘܙ، ܫܠܡܐ ܘܐܝܩܪܐ ܟܠܢܘ. ܐܕܝܘܡ ܕܝܣܐ ܒܛܘܪ ܥܒܕܝܢ، ܟܠܢܘ ܒܘܬܪܐ ܘܡܒܪܟܘ ܒܡܕܝܬ، ܒܐܝ ܡܕܝܢܬܐ ܕܡܕܝܬ ܟܠܐ ܚܘܬܢ ܐܝ ܕܝܪܝܬܐ، ܚܘܬܢ ܐܝ ܚܬܘܢܐ، ܚܙܝܘܠܢ ܗܪܟܐ ܒܡܕܝܬ، ܘܓܠܒܐ ܦܨܝܚܝܢܐ ܕܗܘܝܘ ܒܟܠ ܡܕܐ ܣܠܡܐ. ܟܣܝܡܝܢܐ ܗܘܟܐ ܡܩܒܠܘܢܘܬܘ، ܟܘܡܬܝܩܢ ܘܚܨܪ ܩܛܝܢܘܬܘ ܡܕܐ ܐܥܡܐ ܥܠ ܟܬܢܐ ܦܨܝܚܘ ܥܕܘ. ܡܬܝܩܢ ܐܢܐ ܩܐ ܚܙܝܘܠܝ ܡܘܨܦܪܘܣ ܬܐ ܐܙܠܬܘܢܘ ܐܘܡܢܘ ܗܪܟܐ ܒܡܕܝܬ ܥܕܘ ܓܠܘܙ ܡܣܝܡܝܢܐ ܠܢ ܡܕܐ. ܠܝ ܓܡܘܪܚܢܘ ܐܝ ܨܒܘܬܘ، ܚܘܬܘ ܚܬܘܢܐ ܒܩܡܝܬܘ ܫܠܡܐ ܥܠܟ. ܫܝܢܘ ܒܫܠܡܐ ܐܚܘܢܐ ܐܦܪܝܡ. ܐܝ ܕܪܒܘ ܗܬ ܥܕܘ، ܐܝ ܕܪܒܘ ܟܘܚܘܙܬ ܪܘܚܟ، ܛܒܬܘ ܗܬ؟ ܐܘܢܘ ܬܘܕܝ ܠܡܪܝܐ ܛܒܬܘܢܘ، ܩܛܥܠܝ ܘܟܦܢܘ ܡܗܙܡܠܝ ܘܟܡܘܢܘ ܠܡܨܠܝܘܢܐ ܕܡܨܠܠܐ ܠܝ ܒܒܪܝܬܘ ܟܠܗ ܬܘܕܝܘܬܘ. ܐܘܢܘ ܟܡܬܝܩܢܘܢܘ ܒ190، ܒܣܠܘܬܘ ܕܡܗܝܡܢܐ ܢܝܚܠܝ، ܒ110 ܐܝ ܛܒܝܐ ܬܟܬܘܪܝܐ ܡܢܚܠܐ ܠܝ. ܐܢܐ ܩܐ ܓܕܘܡܢܟ ܡܕܐ ܚܘܬܘ ܚܬܘܢܐ، ܟܪܝܘ ܚܠܝܘ ܩܘܕܪܬ ܡܚܟܬ ܐܘ ܙܒܢܘ ܕܒܝ ܡܢ ܓܪܝܠܟ، ܕܡܚܟܬ ܠܢ ܝܘ، ܘܒܬܪ، ܘܥܕܘ ܒܬܪ ܡܘ ܟܘܐܘ ܕܢܝܚܠܟ ܒܢܩܠܐ ܕܐܬܬ ܠܗܪܟܐ ܠܘ ܛܘܪܘ. ܡܢ ܝܘ ܣܒܘܬܬܐ؟ ܒܩܡܝܬܘ ܐܝ ܨܚܝܒܟ. ܐܘܢܘ ܩܡܝܬܘ، ܘܗܢܝ ܡܝ ܥܡܪܝ 108 ܫܢ̈ܐ ܟܡܠܬܡܘܢܘ ܟܡܟܬ ܟܚܠܘܢܘ، ܟܡܟܬ ܟܪܚܡܢܐ ܙܡܐ ܟܠ ܡܕܐ. ܘܡܠܬܡܠܝ ܘܝܐ ܘܡܘܣܬܐ ܐܟܬܘ، ܚܝܠܝ 20 ܟܘܪܐ ܟܡܟܬ ܐܠܝ ܡܠܬܡܝܠܝ. ܐܝ ܕܪܒܝܘ ܐܬܝ ܒܚܡ ܬܠܬ ܢܘܟܪ̈ܝܐ ܒܝܢܬܝ، ܘܠܘ ܢܘܟܪ̈ܝܐ ܘܝܢܐ ܒܣ ܓܠܒܐ ܫܦܝܪ̈ܐ ܘܝܢܐ. ܡܠܐ ܣܦܠܢ ܟܡܣܡܡܐ ܠܢ، ܚܝܠܝܠܢ، ܘܪܕܐ ܦܘܬܝ ܟܘ ܥܣܪܝܐ ܚܝܠܝܠܝ، ܣܦܪܝܬܘ ܒܚܡܫ ܟܘ ܩܝܡܘܢܘ ܡܫܘܢܘ ܦܘܬܝ ܟܟ ܕܝ ܣܠܘܬܘܝܘ. ܚܠܝ ܟܡܝ ܫܘܕܥ ܠܒܝܐ، ܙܝܘ ܚܦܚܠܝ. ܘܒܬܪ ܚܠܝ ܠܘ ܟܡܒܛܠ، ܛܪܝܠܝ ܠܠ ܥܠ ܕܐ ܕܡܝ ܚܝܠܘ ܡܠ ܠܬܢܘ ܫܝ ܗܘܠܝ ܚܒܪܘ ܠܘ ܐܡܒܘܠܢܣ ܡܘܒܠܐ ܠܝ ܩܨܐ ܓܢܐ ܩܪܘܬܘ، ܗܠܝܘܣ ܘܒܘܪܟ. ܐܒܐ ܐܘ ܚܦܘܚܢܘ ܫܘ ܒܗܘܐ ܠܒܪܝ 11 ܫܢ̈ܐ ܟܬܘܠܝ ܒܘ ܬܘܡܘܪ ܕܩܪܥܝ ܕܘ ܩܢܣܪ، ܡܠܝ ܟܝܬܘ ܠܝܬ ܗܘܝܘ ܕܥܪ ܥܠܝ. ܟܙܝܢܘ ܠܝ ܩܨܐ ܓܢܐ ܟܡܘܢܘ ܗܘܟܐ، ܒܣ ܡܠ ܠܣܬܐ ܚܝܠܝ ܟܡܟܬ. ܝܥܢܝ ܡܝ ܡܚܝܠܟ ܡܕܐ ܫܦܝܬܠ ܡܘܢܘ ܚܝܠܝ. ܐܒܐ ܐܘ ܙܘܡ ܬܘܡ ܟܘ ܫܘ ܒܗ ܠܬܘ. ܣܡܐ ܠܝ ܩܘܢܬܪܘܠ ܡܪܐ ܐܫܪ ܐܘ ܬܘܡܘܪ ܕܥܪ ܘܟܘܝܘܪܘ. ܚܝܦ ܠܓܘܬܝܢܓܢ ܐܝ ܕܘܟܬܘܪ ܣܡܐ ܠܟ ܥܡܠܝܐ. ܐܙܝܢ ܠܓܘܬܝܢܓܢ، ܟܘܣܡܝܠܝ MRT، ܟܘܣܡܝ ܩܘܢܬܪܘܠ ܟܠܗ، ܟܘ ܡܩܛܥ ܐܘ ܓܝܪܢ ܩܘ ܐܘ ܗܢܘ ܐܘ ܐܝܢܬܪܢܬ ܩܘ ܡܝܢܐ. ܝܥܢܝ ܓܘܒܐ ܕܡܕܐ ܘܕ ܡܝܪܝ ܘܡܕܐ ܩܪܥܝ MRT ܠܝܬ. ܦܝܫܝܢܐ ܡܝ ܝܘܡܐ ܕ12، ܗܘܠ ܝܘܡܐ ܕ24 ܓܘܒ ܠܝܬ. ܐܬܝ ܐܘ ܓܘܒ، ܟܡܝ ܐܘ ܓܘܒܐܘ ܕܘ ܬܘܡܘܪ ܝܠܝܫܝܘ. ܐܠܝ ܟܙܒܝܕ ܚܙܝܘ، ܒܘ ܙܒܢܢܘ ܡܣܟܠܢ ܬܪܝ ܝܘܡܐ ܙܒܢܘ، ܠܘ ܠܐ ܟܡܟܬ ܚܠܝ ܟܙܒܝܕܝ. ܐܝ ܬܟܬܘܪܐ ܪܒܬܘ ܟܡܘܠܝ ܟܡܘ، ܘܥܕܘ ܡܓܒܘܪ ܡܫܕܪܝܢܐ ܠܟ ܗܢܘ، ܐܚܢܐ ܠܬܠܢ ܐܘ ܒܪܢܫ ܕܐ ܟܙܒܬ. ܒܪܢܓܝ ܩܨܬܚܢܐ ܕܐ ܟܙܒܬ ܒܗܢܘܦܝܘ. ܐܙܝܢܘ ܠܬܡܘ، ܐܢܐ ܩܕ ܟܒܥܘܢܘ ܡܘܒܠܝܠܝ ܠܬܡܘ، ܟܡܘܠܝ ܬܟܬܘܪܐ ܪܒܬܘ ܟܡܘ ܗܕ ܓܪܢܬܝ ܓܠܘܙܡ ܕܕܥܢ ܡܥܝܪܬ ܪܘܚܟ ܡܝܬܬ ܒܘ ܕܪܒܘ. ܘܥܕܝ ܟܙܒܝܕܟ ܐܙܐ، ܟܘܡܦܠܝܬ ܘܥܕܐ ܙܝܘ. ܬܡܡܝ. ܡܘܢܘ ܓܪܢܬܝ ܟܘܒܬܘ ܡܕܢܘ ܡܘ ܒܡܘ ܡܘ ܓܕ ܡܝܬܬ. ܟܡܘܢܣܬܐ ܣܡܠܝܐ ܩܘܝܬܝܐ ܕܝ، ܗܟܐ ܕܘ ܐܠܡܢܝ، ܗܟܐ ܕܝ ܦܠܟܐ ܕܝ، ܕܐ ܩܘܝܬܝܐ ܕܟܬܘܠܝ، ܗܟܐ ܟܬܘܝ، ܗܟܐ ܣܝܚܬܘ ܟܠ ܡܕܐ ܘܡܠܝ ܝܐ ܪܒ. ܢܗܘܐ ܣܒܝܘܢܘܟ، ܐܠܘܟ ܚܠܩܠܘܟ ܠܝ، ܡܕܬ ܠܝ ܥܠ ܥܝܢܝ، ܢܗܘܐ ܣܒܝܘܢܘܟ ܚܝܕܝ ܡܚܬܢܐ ܒܝܪܘܟ. ܘܐܙܝܢܘ ܠܗܢܘܦܐ، ܐܬܟܐ ܬܪܣܡܐ ܠܝ ܩܘܢܬܪܘܠ، ܒܗܢܘܦܐ ܡܚܣ ܠܝ ܩܕ ܡܕܐ ܠܝ ܡܘ ܗܢܘ ܕܘ ܐܡܒܘܠܢܣ، ܡܐ ܚܬܐ ܠܝ ܒܘ ܩܪܝܘܠܐ ܡܚܣ ܠܝ، ܒܪܝ ܠܘ ܟܕܥܘܢܘ، ܡܢ ܓܪܝܠܝ ܠܘ ܟܕܥܘܢܘ. ܐܕܝ، ܡܐ ܚܬܐ ܗܢܘ، ܡܫܓܘܐ ܕܡܝܪܝ، 5 ܟܘܪܐ، ܚܕ ܝܘܡܘ. ܘܒܬܪ ܐܕܝ، ܝܘܡܐ ܕܚܡܫܘ، ܐ ܩܘܢܬܪܘܠ ܣܡܐ ܕܢܫܐ، ܕܘ ܠܒܘ، ܕܐ ܓܘܪܓܟܬ، ܟܠ ܡܕܐ، ܟܠ ܚܕ ܒܘ ܕܘܪܝܕܐ، ܐܘܢܘ ܒܐܝܢܬܢܙܝܦ ܢܘ ܣܡܐ ܘܡܪܐ، ܐܘܪܓܢ ܐܚܪܢܐ ܛܘܝܢܐ. ܝܥܢܝ ܟܦܐ ܡܕܝ ܟܙܒܝ ܚܬܘ. ܡܪܠܝ ܠܘ ܟܙܒܝ ܚܬܘ ܐܙܐ ܡܟܡܝܬܘ ܟܘܡܦܠܝܬ. ܘܒܬܪ ܐܕܝ، ܡܘܠܒܫܐ ܠܝ ܣܕܪܝ ܕܡܘܒܠܝܠܝ، ܗܘܝ 10 ܝܘܡܐ ܕܚܡܫܘ، ܡܘܒܠܝܠܝ ܕܘܒܝܠܝ ܟܙܒܝ ܘܢܩܝ ܟܙܒܝ ܕܟܕܥܪܘ ܪܘܚܐ. ܝܥܢܝ ܗܝܐ ܡܬܘ ܘܕܥܝܪܘ. ܗܝܐ ܡܬܘ، ܬܢܝ، ܬܪܝ ܬܠܘܬܐ ܝܘܡܐ. ܬܪܝ ܬܠܘܬܐ ܝܘܡܐ ܡܬܘ ܟܘܡܦܠܝܬ ܘܕܥܝܪܘ. ܡܠܒܫܐ ܠܝ ܡܘܒܠܝܠܝ ܐܬܝ ܘܐ ܟܙܒܣܬܐ. ܒ10، ܐܕܝ ܡܪܐ ܗܬܐ ܥܓܘܒܐ ܗܢܝ 70 ܫܢ̈ܐ ܟܬܠܢܘ، ܐܘܢܢܘ ܕܝ ܟܙܒܝ ܚܒܐ ܐܘܪܘܦܐ ܘܛܘܝܘ. ܠܘܝ ܡܕܢܘ ܡܐ ܟܝܒܢ ܕܘܒܝܢܐ ܚܒܪܐ ܥܠܟ ܕܗܘܝ ܡܕܢܘ ܡܘܢܘ ܣܪܒܣܬܘ. ܐܕܝ ܡܫܕܪܐ ܬܠܒܙܝܘܢ ܕܢܐ ܡܢ ܚܬܐ ܪܫܝܐ ܙܝܠܝ ܕܘܟܬܘܪ ܫܠܥܠܝܐ ܟܡܟܬ ܗܘܟܐ. ܒܬܪ ܘܝ ܐܒܐ ܐܙܢܘ. ܘܒܬܪ ܟܬܘܠܝ ܪܢܕܘ ܡܓܒܝܪܘܢܘ ܒ13 ܒܝܚ ܪܘܟ ܕܣܝܢܘ ܠܪܟܠ ܒܫܗܪܘ ܕܝ ܥܝܬܕܢ ܡܘܪܕܝܡܬ. ܥܡ ܐܚܘܢܝ ܗܘܟܐ. ܡܐ ܠܣܦ، ܡܓܒܘܪ ܗܘܠ ܝܘܡܘ ܒܪܝ ܡܕ ܐܬܝܘܢܘܣ ܟܬܘܠܝ ܬܪܡܝܢ ܪܢܕܘ ܟܡܝܠܐ. ܓܒܝܪܘܢܘ ܕܡܬܚܪܘܢܘ ܒܠܝܬܝܕܝ، ܘܥܘܠ ܩܕܝܪܘܢܘ ܬܪܡܝܢܐ ܪܢܕܘܐ ܕܠܘ ܦܫܠܝ، ܐܬܝܘܢܘ ܠܝ ܦܪܘܓܐ ܕܢܐ ܥܝܡܐ ܕܛܘܪ ܥܒܕܝܢ. ܘܥܕܘ ܟܠܝ. ܘܥܕܘ ܐܝ ܨܚܝܕܟ ܢܝܚܠܟ ܡܘ ܒܡܘ، ܡܘ ܒܡܘܥܕܘ ܢܝܚܬܘ، ܗܬ ܡܘ ܟܘܐܘ ܕܝ، ܐܘܢܘ ܐܘ ܬܐܣܝܪ ܕܝ ܟܙܐ ܒܝܕܝ، 3000 ܒܝ ܩܣܬܚܢܐ، ܐܘܥܕܘ ܢܚܬ ܘܐܘܢܘ ܬܡܘ، ܠܐ 42، ܡܐ 3000، ܠܐ 42، ܗܘܝܐ ܫܥܘ 30 ܢܘܪܡܠܝ. ܐܘܥܕܘ ܗܘܣ ܓܡܬܝܩܢܘܢܘ ܗܘܝ ܡܘ ܒܡܘ. ܐܢܩ ܠܐ ܓܡܬܝܩܢܘܢܘ، ܐܘܢ ܝܘܚܘ ܗܢ ܟܬܐ ܚܝܬܪܡܝ ܗܘܠ ܬܪܝ ܝܪ̈ܚܝ، ܝܥܢܝ ܐܢܓܚ ܕܥܪܘ ܥܠ ܪܘܚܐ، ܒܫܒܬܘ ܕܥܪܘ ܥܠ ܪܘܚܐ. ܡܝ ܒܣ ܐܠܟܘܗܘܠ ܠܘ ܫܘܬܬ، ܝܥܢܝ ܚܘܬ ܟܡܐ ܬܪܝ ܝܪ̈ܚܝ ܟܕܥܪܘ ܘܕܝ ܒܡܘ، ܐܘܥܕܘ garanti ܕܥܪܘ ܒܕܘܟܬܐ ܕܫܒܬܘ. ܒܡܘ ܕܥܪܘ ܘܢܘ ܛܘܬܘ، ܢܘ ܠܘܟ ܡܚܙܘܢ ܚܙܝ ܕܝ ܟܝܟܐ، ܡܚܬ ܘܠܝ ܚܘܪܛܘܡܐ ܗܫ ܚܪܘܫܘ ܟܝܟܐ، ܘܚܪܢܘ ܟܠ ܡܕܐ ܛܘܘܝܐ. ܚܪܢܘ ܟܠ ܡܕܐ ܗܘܝ ܛܘܘܝܐ. ܐܘܥܕܘ ܐܘ ܚܠܡܘܢܝܕܟ ܚܙܝܠܢ ܕܟܬܗܬ غلبة ܛܘܬܘ ܚܕ ܒܪܝ. ܚܕ ܒܪܝ ܗܘܝܐ، ܬܘܕܝ ܠܡܪܝܐ. ܘܐܘܥܕܘ ܫܡܥܝܢܐ ܡܫܓܘܠܝܘ ܝܢܐ ܥܡ ܚܕܬܐ، ܐܘܥܕܘ ܢܝܚܠܟ ܘdirect ܐܬܬ ܠܪܟܐ ܠܛܘܪ ܥܒܕܝܢ. ܐܘܟܐ ܚܝܪܝܘ ܕܐܬܬ ܐܘܢܘ ܟܬܠܝ ܐܘܢܘ ܒܘ ܝܪܚܘ ܕܐ، ܟܬ ܝܘܢܘ ܠܝ ܦܪܘܓܐ ܕܐܢܐ ܥܝܡܝܕܢ ܛܘܪ ܥܒܕܝܢ ܒܕܝܠܢ ܚܐ ܒܘ ܝܪܚܘ 11، ܕܐ 2020 ܗܘܠ ܐܘܥܕܘ، ܐܘܢܐ ܥܝܡܕ ܟܘܡܟܠܟ 101,000، ܟܘܒܝܢܐ ܠܗ 25 ܐܘܪܘ ܒܘ ܝܪܚܘ. ܟܬ ܝܘܢܐ ܡܐ ܬܪܬܝ ܟܘܪܐ ܒܝ ܐܝܕܘ، ܟܡܘ ܚܢܝܡ ܕܐ ܐܢܝ ܡܘܬܐ ܘܐܘܐ ܒܒܘܢܐ، ܟܘܒܝ ܬܠܝܦܘܢܬܐ، ܟܬܠܝ ܣܪܬܘ ܕܐܢܐ ܥܝܡܐ، ܟܬܠܝ ܟܠ ܡܕܐ ܕܬܐ، ܟܘܒܝܢܐ ܒܝ ܐܝܕܘ، ܟܡܘ ܚܢ ܘܐܝܡ ܕܬܐ، ܟܡܘ ܒܠܝ ܘܟܠܐ، ܘܚܕ ܪܘܚܡ، ܐܢܩ ܠܐ ܐܘܢܘ ܟܝܟܘܢ ܐܪܟܐ ܡܥܝܩܘܬܘ، ܡܫܐܠܠܗ ܡܘ ܝܪܚܘ ܕ3 ܠܐܘܥܕܘ ܙܝܕܝ 27 ܥܝܡ ܟܬ ܐܪܟܐ ܙܬܪ. ܚܘܙܝ ܙܝܕܝ ܗܩܚ. ܐܡܝܢ، ܐܡܝܢ، ܒܣ ܟܠܘܙܡ ܠܝ ܡܥܕܪܘܢܐ. ܟܬܠܝ ܐܘܥܕܘ ܗܠ 14 ܢܐ ܥܝܡܐ ܟܘܒܝ ܚܩ ܕܬܐ ܘܝܪܚܘ ܒܘ ܝܪܚܘ. ܒܣ ܗܫ ܟܬܠܝ 106 ܗܘܢ ܐܘܥܕܘ. 106 ܒܣ 14 ܢܐ. ܟܘܛܠܒܘܢܘ ܡܣܪܝܘ ܝܥܢܝ ܩܕ ܟܘܫܡܥܝ ܠܝ ܒܒܪܝܬܘ ܟܘܠܐ. ܦܬܝܚܘ ܐܡܪ ܐܘ ܡܕܐ ܕܟܬܠܝ ܒܟ ܐܘ ܡܕܐ. ܐܘܢܘ ܐܝܬܐ ܩܝܕܝ ܡܘ ܟܐ ܡܣܝܚܬܘ ܠܘ ܟܝܒܝ ܡܡܛܘܢܘ ܟܠܢܘ ܟܘܙܘܝܐ ܕܡܫܐܠܠܗ ܢܐ ܥܝܡܐ ܟܘܙܝܕܝ. ܣܪܝܘܝܐ ܗܘܪ ܐܠܟܘ ܐܘ ܒܝܪܓܐ ܡܢܟܘ 25 ܐܘܪܘ ܠܐ ܟܘ ܟܡܐ ܕܝ ܒܘ ܝܪܚܘ. ܟܬܠܢ ܙܢܓܝܢ ܡܫܐܠܠܗ غلبة ܫܓܘܠܐ، ܣܝܡܝܬܘ ܕܐܘܐ ܐܘܦܬܪܟ ܕܒܝܒܢ ܩܕ ܙܘܟܘ ܚܢܐ ܥܝܡ ܟܘܡܝܕܝܬܘ ܥܠ ܫܡܝܟܘ، ܟܡܦܨܘܚܝܢܐ غلبة ܩܢܬ ܩܘܕܪܘܢܝ ܦܪܘܓܬܐ، ܒܣܝܬܟܘ ܕܡܕܘܡܝܢܐ ܠܗ ܘܕܠܘܢ ܡܬܘܪܘ ܒܝܕܝܢܐ ܚܕ ܕܬܪܝ، ܐܢܘ ܥܝܠܕܢ ܕܘ ܛܘܪܘ ܡܥܘܢܝ، ܐܝܡ ܬܝܕܢ ܡܥܘܢܘ، ܟܬܠܢ غلبة ܟܡܝ ܐܡܬܘ، ܐܡܬܘ ܡܝܢ ܩܕ ܟܘܬܐ ܠܐ ܟܠܐ ܘܟܘܚܝܪܘܢܘ ܟܠܐ ܢܘܫܝ ܠܝܬܘ. ܟܘܦܫܘܢܘ ܟܠܝܬܘ، ܠܘ ܚܝܪܝܬܘ ܠܘܟ ܣܘܪܕܡܘܢܘ ܡܝܕܢܘ. ܟܘܛܠܒܘܢܘ ܡܢܟܘ ܕܡܥܘܢܝܬܘ ܠܝ، ܟܕܘ ܒܢܟܘ ܐܝܡܐ ܦܕܘܢܐ ܥܝܡܘ، ܐܝܕܘ ܣܝܕܘܢܐ ܥܝܡܘ، ܐܝܡܘ ܐܘ ܒܒܘ ܬܠܝܦܘܢܬܐ، ܐܘܢܐ ܥܝܡܘ ܣܪܬܐ ܟܠ ܡܕܐ ܟܕܘ ܒܢܟܘ ܒܣ ܣܘܡܘ ܐܬܝܪܘܬܘ ܥܡܝ www.hatoonfoundation.de ܐܘ ܒܘ ܬܠܝܦܘܢ ܟܪܟܘ ܥܠܝ. ܝܥܢܝ ܐܘܢܘ ܠܐܢܘ ܟܡܘܢ ܟܠ ܢܘܫܘ ܟܝܒܝ ܡܘܛܝܕܝ ܥܠ ܣܒܬ، ܐܠܐ ܢܘܫܘ ܟܝܒܝ ܕܘܒܠܟܘ ܐܝܢܘ ܡܪܝܕܝ. ܒܝܪܓܐ ܟܒܥܘܢܘ ܕܡܥܘܢܝܬܘ ܠܝ ܕܩܘܕܪܘܢܘ ܐܝ ܦܪܘܓܬܐ ܕܡܕܘܡܝܢܐ ܠܗ ܒܣܝܬܟܘ. ܐܘܢܘ ܕܠܐ ܡܥܘܢܝܬܘ ܠܝ ܐܝܕܪ ܒܟܣܝܡܘܢܘ. ܟܠܐ ܡܫܡܥܝ ܠܘ ܟܘܬܐ ܠܝ، ܝܥܢܝ. ܚܨܝ ܒܣ ܣܪܝܘܝܐ ܟܘ ܚܝܨܠܐ، ܡܝܕܐ ܕܐܘ ܡܝܕܢܘ ܒܣ ܠܐ ܣܪܝܘܝܐ. ܠܐ ܣܪܝܘܝܐ، ܠܐ ܟܠ ܢܘܫܘ ܢܘܟܪܘܝܘ. ܒܣ ܠܐ ܣܪܝܘܝܐ ܛܘܪ ܥܒܕܝܢܝܘ. ܟܘܒܝܢܐ ܠܟܘ ܬܘܕܝܘܬܘ ܢܐ ܩܗܪܝܬܘ، ܡܝ ܟܠ ܠܗ ܒܝܢܐ ܠܝ ܚܕܡܬܟܘ ܡܘܥܕܘ ܕܐ ܕܡܥܘܢܝܬܘ ܠܢ، ܘܕܡܥܘܢܝܢܐ ܐܝܩܪܘܬܘ ܗܪܟܐ ܕܡܚܝܡܝܢܐ ܐܝܡ ܬܝܕܢ ܡܝܕܢ ܢܐ ܥܝܡܐ ܠܘ ܟܕܘ ܥܠܢ ܘܬܪܘ، ܡܝ ܠܘ ܘܬܪܘ، ܡܐ ܕܘܠܬ ܕܐܘܪܘܦܐ. ܡܘܚܐ ܒܕܝܠܢ ܡܝ ܦܪܘܓܬܘ ܟܘܒܝܢܐ ܠܟܘ ܬܘܕܝܘܬܘ ܥܕܘ ܕܚܘܙܝܢܐ. ܬܘܕܝ غلبة ܒܩܡܝܬܘ ܕܡܝܢܐ ܠܚܘܬܐ ܢܝ ܚܬܘܢܐ ܕܡܦܬܠܐ ܐܘ ܓܕܫܢܘ ܕܡܝܢܐ ܐܘ ܡܟܠܘ ܕܟܡ ܟܬ ܗܘܐ ܒܚܝܠܘ ܕܠܘ ܚܪܘܝܘ ܢܩܠܚܠܬܘ ܕܠܘ ܓܘܪܐ. ܘܚܙܝܘܠܢ ܒܨܚܐ، ܐܚܢܐ غلبة، غلبة ܐܬܝܠܢ ܟܝܦ ܥܠ ܕܚܙܝܘܠܢ ܒܨܚܐ ܕܐܬܝܘ ܕܝܣܐ ܠܘ ܛܘܪܘ ܒܝܢܘܬܢ. ܘܚܕ ܟܘ ܚܘܙܝܬܘܢ ܦܪܓܘܢܐ، ܢܝܚܠܐ ܒܠܟܝ ܓܠܘܙܡ ܡܬܢܘܚܘ ܘܣܬܐ، ܐܬܝܘ ܠܘ ܛܘܪܘ ܟܬܘܝܐ ܠܗ ܦܪܘܓܐ ܒܛܘܪ ܥܒܕܝܢ، ܕܐܢܐ ܥܝܡܐ ܕܟܘܒܘ ܙܘܙܐ ܠܐܢܐ ܥܝܡܐ ܕܡܝܢܐ. ܬܘܕܝ غلبة، ܒܚܝܠܘ ܕܠܘܗܘ ܐܣܪܝܘܝܕܢ ܟܫܡܥܝ ܚܙܝܬܟ ܘܡܝܕܢܘ ܓܡܕܘܡ غلبة ܐܫܢܐ ܘغلبة ܟܘܪܐ. ܘܬܘܕܝ غلبة، ܠܓ ܡܘܪܚܝܢܐ ܠܗ غلبة، ܡܝܢܐ ܡܩܒܠܘܢܘܬܘ ܟܪܝܬܘ ܚܠܝܬܘ، ܘܟܘܡܬܝܩܢܘ ܣܦܪܘܣܬܐ ܓܕܙܚܝܘ ܓܕܘܚܪܬ ܠܐܠܡܢܝܐ، ܐܠܦܘ ܟܘܪܐ ܕܪܒܘ ܦܬܝܚܘ. ܢܩܠܚܠܬܘ ܕܐܘܬܐ ܬܚܪܣ ܬܚܪܬܘ ܟܚܘܙܝܢܐ ܚܕܘܕܐ. ܗܬ ܡܙܝܙܚ ܢܝܘܣ ܐܝܡܐ ܕܐܘܬܐ ܕܝܕܟܝܘ، ܗܘܝܠܗ ܚܫ. ܟܒܥܘܢܘ ܕܡܘܢܘ ܠܐ ܡܨܝܬܘܢܐ ܟܠܗ ܣܘܡܘ ܕܩܐ ܚܘܬܝ ܐܘܢܘ، ܡܝ ܥܡܪܝ ܡܐ 70 ܫܢ̈ܐ، ܡܐ 80 ܫܢ̈ܐ ܟܡܠ 80 ܟܡ ܟܬ، ܟܒܥܘܢܘ ܟܘܕܥܢܐ ܣܬܐ ܒܣ ܢܦܝܠܘܢܘ ܡܝ ܕܪܒܘ. ܗܬܘ ܒܝܪܓܐ ܠܘ ܢܦܠܝܬܘ ܚܘܬܝ ܡܝ ܕܪܒܘ، ܐܠܘ ܟܡ ܟܬ حقيقة ܣܡܘ، ܣܡܘܢܐ، ܟܘ ܩܛܠܝ ܐܘ ܢܘܫܘ. ܡܪܚܩܝ ܕܐ ܚܘ ܡܐ ܟܡ، ܩܕ ܗܘܝ ܩܘܡܝܟܘ ܣܬܐ، ܐܘܢܘ ܬܘܒܐ ܗܘ ܓܝܫܘ ܢܦܘܟܫ ܠܚܡܠ 80 ܟܡ ܟܬ. ܟܡܫܝܪܘܢܘ ܐܘ ܡܓܒܝ ܪܫܝܪܐ، ܘܚܕ ܡܩܒܠܐ ܠܘ ܓܝܫܝܬܘ ܒܟܡ ܟܬ. ܬܘܕܝ غلبة، ܡܦܪܓܘܢܐ ܡܝܩܪܐ ܠܓ ܡܪܚܝܢܐ ܐܝ ܣܒܘܬܘ غلبة، ܚܕ ܟܘ ܚܘܙܘܬܘ ܚܘܬܢ ܐܝ ܚܬܘܢܐ ܟܠܐ ܒܨܚܐ، ܟܠܐ ܕܝܣܐ ܒܝܢܘܬܢ ܡܫܟܪܝܢܐ ܠܐܠܘܗܘ ܦܨܝܚܘ ܝܢܐ ܦܬܐ، ܘܒܝ ܦܪܘܓܝܕܐ ܣܬܐ ܕܡܕܘܡܘ ܒܐܫܢܐ غلبة، ܝܘܡܘ ܒܣܝܡܘ، ܘܠܠܝܘ ܛܘܒܘ، ܗܬ ܣܬܐ ܠܠܝܘ ܛܘܒܘ. ܬܘܕܝ غلبة، ܒܫܝܢܘ. على عيني.